ସମଲା ଦୁଇଟା ତୋର୍ ନେ ଅଛନ୍। ଆରେ କହେଲି କେନେ ଯେ ଗ୍ରାହକ ବାଗ ଦେଖଲେ ଜଣା ପଡ଼ି ଯାଏସି ଯେ ଗ୍ରାହକର କ୍ୱାଲିଟି କେତେ ରହବାର କଥା। ବସ୍। ଆମର କାଁ ପଡ଼ିଛେ ଭାଇ, ଆମେ ଏନେ ପଇସା ମାରମୁ, ଲୋକ ମାଲିକ ହେମୁ। ଆରେ କଳାକାର କ୍ଷେତ୍ରରେ ଯାହାକେ ଭଲ ଲାଗ୍ସି ସେ ପଇସା ଦବ। ଲେକିନ୍ ଯେନ୍ଟା ନୁହେଁ, ସେଟା କରିକରି ଯେନ୍ ବିଷୟ ଗାଇକରି ଯେନ୍ ମା ମାନେ ପଇସା ଆନଲେ ଲଜ୍ଜା ଲାଗବାର କଥା ହୋ। ଏ ବାବୁ, ତୋର ଯଦି କ୍ୱାଲିଟି ଥିବା, ଆପେ ଆପ୍ ପଇସା ମାରି ଆବେ। ଏ ବାବୁ, ତୋର ଯଦି କ୍ୱାଲିଟି ଥିବା, ଏନ୍ତା ତୁଇ ବିନା ଭୋଟ ବି ଜିତବୁ ବୋଲଛେ। ଆର୍ ତୋର କ୍ୱାଲିଟି ନାଇଁ ନ। ହଏ ବୋ, ତୁଇ କହିଥିବୁ। ଆଜ୍ଞା, ଆର ବର୍ଷେ କହିଥିବେ, ଆଜ୍ଞା, ଆମେ ତମକେ ମନ୍ଦିରଟେ ବନେଇଦେବି କହିଥିବେ। ଭୋଟ ଜିତିଗଲା ବୋଲେ ସରିଗଲା, ତାର ଘରକେ ମନେ ପକାବା। ହେଟା ତୋର ଚଲନ ରେ ବାବୁ। ହେନ୍ତା ବାବୁର କ୍ୱାଲିଟି ଅଛେ, ହେନ୍ତା ମନ୍ଦିର ବନେଇ ପାରୁଛେ ବୋଲିକିରି ତାକେ ମିଲୁଛେ। ଏ ବାବୁ, ଯେ ଆଜ୍ଞା ମାନେ ରଙ୍ଗୀ ସହରିଆ ଶବର ବୋଲୁଛନ୍, ବହିକେ ଭଲ କରି ପଢବ। ବସ୍। ଯେ ପ୍ରଥମେ ମାତା ସମଲେଶ୍ୱରୀକେ ସହରା ପୂଜା କରୁଥିଲେ। ହଁ। ଏବେ ଶବର ଲେଖା ହେଇଛେ। ବସ୍। ଓଇ କାଁ ଭାଇ? ବହୁଡ଼ା, ଶୁନ୍, ଆଉ ଗୁଟେ କଥା, ଯେ ରଙ୍ଗୀ ସହରେ ପରେ ଯାଇକରି ଭିକ୍ଷାବୃତ୍ତି କରୁଥିଲେ। ହଁ। ଭାଇ ବହି ଆନବା ଦେଖବା। ଆଚ୍ଛା। ଯେନ୍ଟା ନହେଲା କଥା କହିକରି ମା ମାନକେ ପଇସା ମାଗୁଛନ୍ ଯେ। ଭିକ୍ଷା ଦିଅ ମା ମାନେ, କରୁଅଛି। ହେଟା ସବୁନୁ ଥାର୍ଡ କ୍ଲାସ କୀର୍ତ୍ତନ ଭାଇ। ଗାଁକାର ଓଜନ ଯାଉଛେ, ଜାଣିଛ କି ନାଇଁ? ଯେ ତମେ କେତେ ଟଙ୍କା ଥି ପଠେଇଛ ଯେ ତମକେ ନି ଦିଅତ ଭେଲ ଯେ ତମେ ଯେ ଆଜ୍ଞା, ବହି ପ୍ରମାଣ ଅଛେ। ହଁ। ଯେ ରଙ୍ଗୀ ସହରେ କେବେ ଭିକ୍ଷାବୃତ୍ତି କରି ହିଁ ଯାଇନି। ଯେନ୍ଟା ବହି ପ୍ରମାଣ କରୁଛେ। ବାସ୍। ସେଟା ତାର ମାନେ ଦେଖଲା କେହି 10-20 ନାଇଁ ମାରଲେ କି ନାଇଁ। ବୋଲେ ଦେଖସି ଦୁଇ ଚାର ପଇସା ଠୁଲାସି ଏନେ ମାରି ଗେଲି। ଏ ବାବୁ, କୀର୍ତ୍ତନ ଏନ୍ତା ଏ ଘରର ଇଜ୍ଜତ ମହତକେ ରଖ। ଇଟା କାଣେ ଏନ୍ତା ହେଲେ ପଳେଇ ଯିବ ଭାଇ। ଓ ବୀର ଭାଇ, ହେ ଗୁପଚୁପ ଠେଲା, ଚାଟ ଠେଲା, ମଞ୍ଚୁରିଆନ ଦୁକାନ ରେ ବୋଲେ ତ ଦେଖିଛୁ ନ ମାନକିରି 150 ତ ଦେଇଥିତେ, ମା ମାଉସୀ ମାନେ ତେଲ ନି ଧରି କରି ଯାଇଥିବ ଯେ ଜବରଦସ୍ତ ଖେଲା ବୁକିଲେ ସେ। ହଁ। ଏନ୍ତା କରବ ସେମାନେ। ଜାନ ତ, ଦେଇଥାନେ 10 ଟଙ୍କା ମୁଇଁ 20 ଟଙ୍କା ଦେଲେ ନି ଘୁଚେଇ ଦେବ। ହଁ, ହଁ। କାମ ଅଛି। ଏ କୀର୍ତ୍ତନ ବାବୁ ପୁରା ବିଲକୁଲ ଫେଲ ମିଲା ଭାଇ। କହିଲେ କେତେ ଯେ ମତେ ଗୁଟେ ପ୍ରଶ୍ନ ପଚରିଛନ୍ ଯେ ମା'କେ କେଉଁ ତିଥି କେଉଁ ବାରରେ ଥାଲି ମରା ହେଇଛେ? ହଁ। ଏଟା ଭାଇ ମତେ ଜଣା ଅଛି। ହଁ। ତମକେ ନାଇଁ କହିବାଟା ସବୁ କଥା, ସବୁ ଜିନିଷ କୁହାଯାଏ। ହଁ, ହଁ। ଆଦ୍ୟସ୍ୟ ଭୌମ ବୁଧସ୍ୟ ବୃହସ୍ପତି ଶୁକ୍ର ଶନିଶ୍ଚର ହେବା। ଯେ ମା'କେ ବୃହସ୍ପତି ଦିନ ଥାଲି ମରା ହେଇଥିଲା, ରାଶି ହେଲା ସିଂହ ରାଶି। ବାସ୍। ଏବଂ ନକ୍ଷତ୍ର ହେଲା କର୍କଟ। ବାସ୍। ବହି, ଏ ସବୁ ମୁସଲିମ କଥା ନାଇଁ କର ଭାଇ। ଏ ପିଲା, ହଁ। ଚାଲିଥିବା ବାବୁ। ବାସ୍। ହଁ, ହଁ। କୀର୍ତ୍ତନ ହଉଛେ ଭାଇ, ମାଗି ଯାଚି କରି। ଏ ପିଲେ, ଛାଡ଼ିଆ, ଛାଡ଼ିଆ। ହଁ, ଚାଲିଥିବା। ଯେ ଜିନିଷ ମାନେ ଯେନ୍ଟା କରୁଛ, ଭାବି ଚିନ୍ତି କରି କରୁଛ। ମୋ କରମ ବଡ଼, ଶୁଣ ଭାଇ, କବି ଲେଖା ମାନେ, ମୋ କରମ ବଡ଼ ପୋଡ଼ାରେ ସଜନୀ, ମୋ କରମ ସୁଖପତି ବୋଲି ଯାହାକୁ ଭାବିଲେ। ସେ ଶୁକ ପକ୍ଷୀ ବୋଲି ଯାହାକେ ଭାବିଲେ, ସେ କାଣା ହବ କେନ? କାଣା? ହେଁ? ସେ ହେଲା ବଣକୁ। ସୂଚାଏ ବୀର ଭାଇ, ଖାଲି ସୋଚ, ଖାଲି ଯେନ୍ ଟିଙ୍ଗାଲି ମାରୁଛ ହେଟା। ହଁ। ମୁଇଁ ଜାନିଛେଁ ତୁମେ ଟିଙ୍ଗାଲି ବାଲା କାହା ଯେ। ହଁ। କିଛି ନାଇଁ ଜାନିକରି କେତେ ଔଷଧ ହଉଛ ଦେଖ ତ। ଆଚ୍ଛା। ସେ ଭଙ୍ଗୀ ସୁରେନ୍ଦ୍ର ଭିକ୍ଷାବୃତ୍ତି କରୁଥିଲା। ହଁ। ଟିକେ ଲାଜ ସରମ କରବ ଭାଇ। ହଁ। ଯେନ୍ତା ନୁହେଁ ସେଟା କରବ ନାଇଁ ଆଉ ଭିକ୍ଷାବୃତ୍ତି କରବ ନାଇଁ। ନାଇଁ। ଶୁନ, ଯଦି ବିଷୟ ଜାନବ ହେଲେ। ହଁ। ଆର୍ ପଛର କଥା ପଛେ କରବ। ଆସେ। ଏ ବାବୁ, ଯେତେବେଳେ 3 ଦିନ 3 ରାତି ବର୍ଷା ହେଇଛେ। ହଁ। ଯେ ଯେତେବେଳେ ଯେ ଚାଉଲଟା ଧରିକରି ଆଉଥି, ଖୁଦ୍ ଚାଉଲ ଦେଖିଛି, ହଁ। ସେଟା ପଡି ଯାଇସି ହୋ ଭାଇ। ହଁ। ଆର୍ ସେନ ଅଛେ ଦେଖିରି, ଯେତେବେଳେ ମା ଦର୍ଶନ ଦେଇଛନ୍, ହଁ। ଦୁଇଟା ପାହାଡ଼, ଦୁଇଟା ମନ୍ଦାର ଫୁଲ ଅଛେ। ହଁ। ଏଇଟା ବିଷୟଟା ଏତ୍କି ଦୂର ଯାଇଛ। ଆସୁ। ତ ବିଷୟ କାଣା ଅଛି ବାବୁ? କାଣା? ଯେତେବେଳେ ରଙ୍ଗୀ ସାହେବ ଚତା ପାଇଛେ, ତମେ ତ କେନ୍ତା ବିଷୟ କରୁଛ, ତମର ତ ପ୍ରାଣ ଠାରୁ କିଛି ନାଇଁ। ନାଇଁ ନ। ଖାଲି ଭିକ୍ଷା କେନ୍ତା ମାଗସି, ଯେ ରଙ୍ଗୀ ବଲେ ଭିକ୍ଷା ମାଗଲା ଯେ ଘର ଘର। ହଁ। ଏଇଟା ଲେଖା ହେଇଛେ ଭାଇ। ଏ ବାବୁ, ଗାନା ଗୋଟେ ଦମା। ଆସୁ। ସେ ବୁଝେ ମା, ହଁ। ଗାଉଥିଲି। ଫେରିଆ, ଫେରିଆ ରେ ମୋହନ। Original, original, copy paste, copy paste ବୀର ଭାଇ। ତମେ ଯେତେ ଗାଇଲେ ବି ଗୀତ ଭଲ କରି ଦେବ। ହଁ। ଆସୁ। ଯେ ୟୁଟ୍ୟୁବ ଚ୍ୟାନେଲ ଲାଗିଛେ, ହଁ। ବରେଇ ବାବୁ ଅଫିସିଆଲ। ହଁ। ଯେ ଏନ୍ତେ କୀର୍ତ୍ତନ କରବ, ଏବାର ଲୋକକେ ଠକବାରଟା। ହଁ। ଚିନ୍ତା କର ଭାଇ। ହଁ। ଫେରିଆ, ଫେରିଆ ରେ ମୋହନ। ନାଇଁ ବୁଝେ ତୋର ବିନା ମୋର ମନ। ଫେରିଆ, ଫେରିଆ ରେ ମନ। ନାଇଁ ବୁଝେ ତୋର ବିନା ମୋର ମନ। ମିଠା ସପନ ଦେଖାଲୁ। ଶୁଣ ତ ଟିକେ। ମତେ ଦିବାନୀ କଲୁ। ମିଠା ସପନ ଦେଖାଲୁ। ମତେ ଦିବାନୀ କଲୁ। ଭୁଲି କାହେ ଗଲୁ ରେ। हम तुमसे मोहब्बत करके दिन रात सनम रोते हैं। ଫେରିଆ, ଫେରିଆ ରେ ମୋହନ। ନାଇଁ ବୁଝେ ତୋର ବିନା ମୋର ମନ। ଫେରିଆ, ଫେରିଆ ରେ ମନ। ନାଇଁ ବୁଝେ ତୋର ବିନା ମୋର ମନ। ଏ ବାବୁ, ଉମାକାନ୍ତ ବାରିକ ଗାନାଟେ ଗାଉଥିବା, ଉମାକାନ୍ତ ବାରିକ ଟୁ ଗାଇଲେ କେନ୍ତା ଲାଗ୍ବା? ଯେତେବେଲେ ଉମାକାନ୍ତ ବାରିକକେ ଦେଖିଦେବେ, ଆର୍ ଦେଖ କେନ୍ତା ମଜା ଟିକେ କେନ୍ତା ଦେଖୁଛେ ଆମର ବାବୁ। ସତ୍ କଥା ହେ ତ, ଅରିଜିନାଲଟା ଅରିଜିନାଲ ହେ। ବୀର ଭାଇକେ କହିବି ବେଲେ, ମୋର୍ ଶଙ୍କର ଗୁରୁ ଗାନା ଗାଉଛେ ବଲବା ବୀର ଭାଇ। ଲେକିନ୍ କେନ୍ଟା ଗାଉଛେ ଯେ ସେ ବି ଠାବ୍ ନି ପାଏବାର। ଅରିଜିନାଲ, ଅରିଜିନାଲ ଭାଇ। ଭାଇ ବାଜନା ଶୁନ, ଭାଇ ବାଜନା ବଜାଉଥିଲା। ସୁମନ, ଆସୁ ସେ ତାକେ କାଁ ପତରାବି। ଏ ବାବୁ। ଶୁନି ମତେ ଦେବୁ ନା, ମୁଇଁ କିଛି ନି କହେବାର୍। କେତେ ହେଲା? 150 କେତେ ହେଲା? ଆସୁ। ଫେରିଆ, ଫେରିଆ। ଇନେ ଥେଇକିରି ଗାଁ ଦୁଇନ ଯେନ୍ ପଦିନେ କହୁଛୁ, ହେନ୍ତା ହେନ୍ତା କରି। ହଁ। ହେଟା ଭଲ୍ ଲାଗ୍ସି ଟିକେ। हम तुमसे ଛିଛା, ଛିଛା। ହଁ। ବିଲକୁଲ ଫେଲ୍। ବୀର ଭାଇ, ଗ୍ରାହକ ଯେ ପହଲା ଶ୍ଲୋକ ଗୁଟେ ତମର ନାଁ ଉଚ୍ଚାରଣ ନିଅ। ଆଚ୍ଛା। ନା ହୋ। ଆର୍ ସେଥିପାଇଁ ମତେ କହୁଛ, ଯେ ଲେଖା ହେଇଥିବା, ଅନେକ ଜିନିଷ ଲେଖା ହେଇଛେ ଭାଇ, ଲେକିନ ତମେ ଯେନ୍ ଜିନିଷ ମାନେ କରଛ, ସବୁ ଭୁଲଟା କରଛ। ଏ ବାବୁ। ଯଦି ଯେନ୍ଟା ନୁହେଁ, ସେଟା କରବାର ଉଚିତ ହେ। ହେନା ପରେ ରଙ୍ଗୀ ସୁଆର ଭିକ୍ ମାଗିଛେ, ବହିଟା ମେଲେଇ ଦେଖମା ତ। ଗୁଟେ ମୋଦିଟେ ନେଇକରି ସୁନାରୀକେ ଦେଇଛେ ସେନୁ, କେତେ ପଇସା ଆନିକରି ଯୁଡ଼େ ଖୁତ୍ ଆନିକରି ଆଉଛେ। ଇ ପରେ ଘର ଘର ଯାଇକରି ରଙ୍ଗୀ ସୁଆର ମାନୁଛେ ଲଗା ଦେଖୁଛେ। ହଁ, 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 ହଁ। ହେ ସବୁଟା ଫେଲ୍ ଭାଇ, ଯେନ୍ଟା ନୁହେଁ ନାଇଁ କରବ। ବିଷୟ ଏତ୍କିଟା ସରଲା। ଏ ବାବୁ। ହେଲା, ବିଷୟ ତମର। ଏ ବାବୁ, ମତେ ଗୁଟେ କଥା ଭଲ୍ ଲାଗ୍ସି, କେନ୍ଟା ଜାନିଛୁ କି? ଯେ ଅମନା ପାଲିକେ ଜଣେ କପି କରୁଛେଟା, ଅମନା ପାଲିକେ ଯେନ୍ କପି କରୁଛେଟା, ମହାମତି ହେଇଗଲା ରେ। ଇଟା ପହଲା ଅମନା ପାଲି ରିଲିଜ କରିଥିଲା। ୟୁଟ୍ୟୁବ ଥି ଦେଖବୁ ଅମନା ପାଲି, ମରେଇ ବାବୁ ଥି ଆମର। ତାରପରେ ମହାମତି, ଇଟା ଗୁଟେ ବେରେ ଦୁଇ ନମ୍ବରଟା ଦେଖିଲି। ତାରପରେ ସଙ୍କଟ ହାରିଣୀ ତିନ୍ ନମ୍ବର ଦେଖିଲି। ତାରପରେ ମହାଦେବକେ ପହଲା ଚାର୍ ନମ୍ବର। ମତେ ବହୁତ ଖୁସ ଲାଗୁଛେ, ଆମରଟାକେ ଗୁଟେ କପି କରୁଛେ। ଏ ବାବୁ, ସବୁ ଛୁଛା କଥା ରେ ଭାଇ। ଇଟା କେହି ନି ଜାନି। ହଁ। ବିଶେଷ ମୋର ଭାଇ ଯେ ଅଜଣା, ହଁ। ନାଇଁ କେନ୍ତା କହିପାରୁଛେ। ହଁ। ଆରେ ଭାଇ, କେତେଟା ଜିନିଷରେ କୀର୍ତ୍ତନ ସେ ଜାଣିଛ? ଶ୍ଲୋକ, କାବ୍ୟ, ସୁନାଟକ, ପ୍ରବଳିକା, ପ୍ରବନ୍ଧ, ପଦ୍ୟାବଳୀ, ଛନ୍ଦ, ବାକ୍ୟ, ଚତୁଃପଦୀ, ସଂହିତା, ଗୀତାଦିକମ୍, ନାମ ଶାସ୍ତ୍ରଂ ଯୁକ୍ତଂ ଅଳଙ୍କାର କଥିତଂ, ତର୍କ, ନ୍ୟାୟ, ହରିକଳିକତା, ନୃତ୍ୟ, ବାକ୍ୟାଦି କୀର୍ତ୍ତନ। କୀର୍ତ୍ତନ। କେନ୍ସି ଗୁଣରେ ତମେ କିଛି ନିନ। ନାଇଁ ନା। ଖାଲି କପି ପେଷ୍ଟ। ହଁ। ଯେ ମୁଇଁ ଦସ୍ତଖତ ମାରଲେ ଯିବ ବଲସ। ଏଇ ତମେ ଯଦି ପଶ୍ଚିମ ଓଡ଼ିଶାର ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ ଥି ଆଇବ, ହଁ। ପହିଲା ଟେମ୍ପେ ବମନାପାଲିନେ ପଡ଼ସି। ହଁ। ସେନୁ ଯେନ୍ ପାର୍ଟି ସାଙ୍ଗେ ତମେ ମୁଲାକାତ କରବ, କରବ। ଆଚ୍ଛା। ଏ ବାବୁ, ହଁ। ବିଷୟ ଟିକେ ଯିମା, ସେନୁ ତାର କରାମତି ହବ। ଆଚ୍ଛା। ହଁ। ତାପରେ ତୁଇ ଗାଇବୁ, ସେନୁ ମୁଇଁ ବଜାବି। ହଁ। ଏ ରେ, ଚାଲିଯିବ ବାବୁ। ଆଚ୍ଛା। କାହିଁ ଘରେ ମୁରଲୀ ଫୁଙ୍କା। ଶୁଣ ତ ଭାଇ, ଏ ଯୁବତୀ ରସିଆ କାମିନୀ ରଙ୍କା, କାହିଁ ଘରେ ମୁରଲୀ ଫୁଙ୍କା। ଯୁବତୀ ରସିଆ କାମିନୀ ରଙ୍କା, କାହିଁ ଘରେ ମୁରଲୀ ଫୁଙ୍କା। ଯୁବତୀ ରସିଆ କାମିନୀ ରଙ୍କା, କାହିଁ ଘରେ ମୁରଲୀ। ସମ୍ପତ୍ତି ଲାଗି ବୋଲିକରି, ହଁ, ଆଜ୍ ମୁଇଁ କାରାଗାରରେ ଅଛେ। ହଁ। ଏନ୍ତା ମୋର୍ କାଁ ଭୁଲ ହେଇଗଲା ଯେ ମୁଇଁ ଆଜ୍ ରାଜା ବଳରାମ ଦେବର କାରାଗାରରେ ଅଛେ? ହଁ। ଚିନ୍ତା କର ଭାଇ, ଅତି ଦୁଃଖରେ ମାକେ ଗୁହାରି କରୁଛେ। ହଁ, ଯେ ମା ସେତେବେଳେ କହୁଛନ୍, ଆବିର୍ଭାବ ହେଇଗଲେ। ସବେ ନିଜ ନିଜ ବିନୟ ସାରେ, ଆରେ ବାଙ୍ଗୁଡ଼ି ବସାରେ। ବୁଲୁ ଭାଇନା, କେନ୍ ତିଥି ଆର୍ କେନ୍ ବାର? ହଁ। ଯେ ମାଙ୍କୁ ଥାଲି ଲେପନ କରାଯାଇଛେ। ହଁ, ହଁ। ହେତକି ଲାଗର ଗାହକ ତୁମେ ନୁହଁ। ଆର୍ ସେ ତାର୍ ପରେ ମୁଇଁ କେନ୍ କେନ୍ ଗାନା, ଚାରିଟା ଗାନା ଗାଇଲି ଯେ, ସେଟା ଗୋଟେ ଧନ୍ୟବାଦ ଲାଗୁଛେ। ହଁ, ହଁ। ଏ ଶଙ୍କର ଗୁରୁ ଝାନୁ ଆମର ଶିଖିଛନ୍ ଆମର ଦଦା, ଯେନ୍ ଆମର ନୂଆପାଲି, ବୃଷଭାନୁ ଆମର ଅନଙ୍ଗ ଗୁରୁ। ହଁ। ଏଟା ଗୁଟେ ଶିଷ୍ୟର ଆମେ ଚେଲା, ଯେନ୍ଟା କି ଶଙ୍କର ଦଦା ଆମର ଗାଉଛନ୍। ହଁ। ତାର୍ ତଲେ ତୁମର ପିଢ଼ି, ଆର୍ ତୁମର ପିଢ଼ି ତଲେ ତ କେନ୍ କେନ୍ ପିଢ଼ି ଅଛନ୍ ଯେ ଜାନିଛ ତୁମେ। ହଁ, ହଁ। 750 ବାଲା। ହଁ, ହଁ। ତାର୍ ଥାବେ ଥାବେ, ତାର୍ ଥାବେ ଥାବେ ଆସୁ। କାଁ ବୋଲିଛେ? ହଁ, ହଁ। बोल भाई प्रेम से। राधे श्याम। बोल श्री रामचंद्र की जय। ଇଟା ସରିଗଲା। ଆସ, ଯହ କଥାବାର୍ତ୍ତା ନାଇଁ। ଏ ବାବୁ, ଉଡ଼ିଶୀ ନାଇଁ କି ଚମ୍ପୁ ନାଇଁ କି ତାଳ ନାଇଁ ବୁଲୁ ଭାଇ। ଆଗଭାରିଆ କୀର୍ତ୍ତନ କରିଛ, ଝୁମେର ନାଇଁ କି କିଛି ନାଇଁ। ଆସୁଥିବାର ଗୀତ ଗୁଟେ ଶୁନ, ଗୁଟେ ଉଡ଼ିଶୀଟେ ଦମା, ଝୁମେର ତାଲିଆ ଗୀତଟେ ଦମା। ତେନେ ଦେଖିକି ମଜା ଲାଗବା। ଇଟା କୀର୍ତ୍ତନିଆ ହୋ ତୁମେ। ଛାଡ଼, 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 ଏଟା ଅଲଗା ଗାୟକମାନଙ୍କୁ ଶିଖାବ। ତୁମର ତ ପାର୍ଟି ୟୁନିଟ ଠିକ୍ ନାଇଁନ। ଆମେ କାହାକ ଭାଗ ଲଢୁଛୁ, କେନ୍ ପାଲିଆ, ସେ ପାଲିଆ। ତୁମର ବ୍ୟବହାର ଆଚାର ପଲା ତୁମର ଅମନା ପାଲି ଠିକ୍ ନାଇଁନ। ମାତା ପିତା ତୁମର କିଏ ଆଛେ କିଏ ଜାଣିଛେ। ଇଟା ମା ବାପର ଲକ୍ଷଣ ଆଏ ଭାଇ। ନାହେଲେ ପାଲିଆ ମାନେ ଦେଖୁଛ କହିବେ, ଷ୍ଟାଣ୍ଡ ଥିଲେ। ହଁ, ହଁ। ଆରେ, ଯଦି ରଜା ବସିଥିବା, ମନ୍ତ୍ରୀ ଯଦି ଠିକ୍ ଥିବା, ହଁ, ଇନ୍ତା ପ୍ରଜାମାନଙ୍କର ନିକେ କେତେବେଲେ ବି ଲାଜ ନାଇଁ ଆସେ। ଇଟା ତୁମର ଭୁଲ ନାଇଁ ନା, ଇଟା ମାତା ପିତା ମାନଙ୍କର ତୁମର ଭୁଲ ଅଛେ। ବୁଝିପାରଲ? ପାଲିଆ ମାନେ ଇଟା ଆମର ସାଙ୍ଗେ। ଛାଡ଼ି ଆସ, ଛାଡ଼ି ଆସ। ହଁ, ହଁ। बोल भाई प्रेम से। ରାଧେ ଶ୍ୟାମ। ଏ ବଦା କରିବା କାଜେ, ହେ ଧନ ନାଇଁ ନିଭାଲୋ। ଭୋଟ ପାଇଥିଲି ସୁନାରେ, କାଏଁ ଯେ ଭୁଲି ଗଲୁ, କାଏଁ ଯେ ଭୁଲି ଗଲୁ ରେ, କାଏଁ ଯେ ମତେ କନ୍ଦାଲୁ, ଅଧା ବାଟ ଛାଡ଼ି ଦେଲୁ। ହେ ପ୍ରଭୁ, ହଁ, ଏ ଦଗାଦାର ଦଗା ଦେଇ ଲୋକଙ୍କୁ ଅଧା ବାଟେ ଛାଡ଼ି ଗଲେ। ଦଗାଦାର ଦଗା ଦେଇ ରେ କହ୍ନେଇ, ଅଧା ବାଟେ ଛାଡ଼ି ଗଲେ। ଏ ପିଲା, ସେ ଛାଉଁ ନାଇଁ ହେବା ବୋଲୁଛେ ତୋତେ। କେତେବେଲେ ବୁଝି ନାଇଁ ପାରବାର ବୋଲେ ଆପଣ କହେ। ଭକ୍ତ କହେ, ଆରେ ବାଦା କରି ବାଦା କାଏଁ ତନ ନାଇଁ ନିଭାଲୋ। ଓ ଭାଇ ରେ, ଭୁଲି ଗଲେ। ବାଦା କରି ବାଦା କାଏଁ ତନ ନାଇଁ ନିଭାଲୋ। ଓ ଭାଇ ରେ, କାଏଁ ଭୁଲି ଗଲୁ। କାଏଁ ଭୁଲି ଗଲୁ ରେ, କାଏଁ ମତେ କନ୍ଦାଲୋ। କାଏଁ ଭୁଲି ଗଲୁ ରେ, କାଏଁ ମତେ କନ୍ଦାଲୋ। ଅଧା ବାଟେ ଛାଡ଼ି ଦେଲୋ। ହଁ, ହଁ। ତ କହେ, ହଁ। ଆରେ ଦଗାଦାର ଦଗା ଦେଇ ରେ କହ୍ନେଇ, ଅଧା ବାଟେ ଛାଡ଼ି ଗଲେ। ଦଗାଦାର ଦଗା ଦେଇ ରେ କହ୍ନେଇ, ଅଧା ବାଟେ ଛାଡ଼ି ଗଲେ। ଦଗାଦାର ଦଗା ଦେଇ ରେ କହ୍ନେଇ, ଅଧା ବାଟେ ଛାଡ଼ି ଗଲେ। ଦଗାଦାର ଦଗା ଦେଇ। ହଗା ବାଟେ ବୁଲି ଗଲେ। କାଁ ବୋଲୁଛେ? ଆରେ ଦିନ ଥିଲା ମୋର କୁଳେ ଦେଖିଥିଲୁ ଧନ, କାହାର କଥା ମାନି ରେ ସୁନା ଭାଙ୍ଗି ଦେଲୁ ମନ। ଦିନ ଥିଲା ମୋର କୁଳେ ଦେଖିଥିଲୁ ଧନ, କାହାର କଥା ମାନି ରେ ସୁନା, ସୁନା ଦେଲୁ ମନ। ଦିନ ଥିଲା ମୋର କୁଳେ ଦେଖିଥିଲୁ ଧନ, କାହାର କଥା ମାନି ରେ ସୁନା ଭାଙ୍ଗି ଦେଲୁ ମନ। ଦିନ ଥିଲା ମୋର କୁଳେ ଦେଖିଥିଲୁ ଧନ, କାହାର କଥା ମାନି ରେ ସୁନା ଭାଙ୍ଗି ଦେଲୁ ମନ। କାଏଁ ଯେ କଲୁ ରେ, ଆଜ ମତେ କନ୍ଦାଲୋ। କାଏଁ ଯେ କଲୁ ରେ, ମତେ କାଏଁ ଯେ କନ୍ଦାଲୋ। ଅଧା ବାଟେ ଛାଡ଼ି ଦେଲୁ। ଏ ମୋର୍ ଧନ, ଏ ମୋର୍ ସୁନା, ଆରେ ଦଗା ତାର ଦଗା ଦେଲେ କନି, ଅଧା ବାଟେ ଛାଡ଼ି ଗଲେ। ଦଗା ତାର ଦଗା ଦେଇରେ କନି, ଅଧା ବାଟେ ବୁଲି ଗଲେ। ଦଗା ତାର ଦଗା ଦେଇରେ କନି, ଅଧା ବାଟେ ବୁଲି ଗଲେ। ଦଗା ତାର ଦଗା ଦେଇରେ କନି, ଅଧା ବାଟେ ଛାଡ଼ି ଗଲେ। ଏ ବାବୁ।